ଯେ ତମେ ନୁନି ଚାଲ ତାହେଲେ ଜଲଦି। ହଁ, ହଁ। ମୁଇଁ ଇନ ଆଇଲେ କହିଦେମି ନା ଗୋ। ହଁ, ହଁ। ହଁ, ଯା, ଯା। କେହି ଯାଇଥିବା ହୋ ରାଧା, ହାଁ? ସକାଲର 5 ବଜେ ଦେଖିନି ଯାଉଥିଲା। ହଁ, କେନ୍ ପିଲା ସାଙ୍ଗେ ଭାଗିଥିବା ନା, ଇଟା ପୁରା ଗ୍ୟାରେଣ୍ଟି ରେ ମୁଇଁ ଦେଇଛେ। ହଁ। ଇବା, କେନ୍ ଉଠେ ଆଲା ନା, ଢୋଲ ଦରବାର କରବା ଇହାଦେ। କେନ୍ ଆସୁତୋଷ ରେ ମା, ଇଆଡ଼େ ରାଧା ହଜି ଯାଇଛେ ଯେ ମତେ ଉଲ୍ଟିଆ କରିଦେଲା। ମାମୁଁ ଗୋ! ଓ ବନି ଯେ ଭାଞ୍ଜି। ମତେ ଭାଞ୍ଜି ଏନ୍ତି କହେଲ। ସରି, ସରି, ସରି। ଏବେ ତ ସେ ମାଝି ଲୋକର ଏନ୍ତା ମାମୁଁ ଗୋ ବୋଲୁଛୁ। ସରି, ସରି, ସରି। ଏ ତୁଇ କେ ହୋ? ମୁଇଁ ତତେ ନି ଦେଖବାର, ଆଜକା ଦେଖୁଛେ ପହଲା ଏଟା। ମୁଇଁ ଲଙ୍କାପତି ରାବଣ। ଯେ ଏଟାକେ କାଁ କରିଛୁ ତୁଇ? ସୀତାକେ ହରଣ କରି। ଏ ବୁଆ, ଇଆଡ଼େ ଯେ ସେ ରାଧାକେ କେନେ ଗୁଣନ କରି ଦେଇକରି ବୁହି ନେଲା ନା, ଆର୍ ଏଟା ଗୁଣନ କରିଛେ। କାଣା କହୁଛୁ? ତୁଇ ରଙ୍ଗ ନମ୍ବର ପଲେଇଛୁ। କେନ୍ତା? ଇନ କା ରାଧା ବାହାରିଛି, କୃଷ୍ଣ ବାହାରିଛି, ଆଉ ଠେଟେଲ ବାହାରିଛି, ଚନ୍ଦ୍ରସେନା ବାହାରିଛି, ଆର୍ ମୁଇଁ ଡୁଲିଆ ବାହାରିଛି। ତୋର ବାହାରିବାଟା ଅଲଗା ଅଲଗା ଅଛି ରେ ବୁଆ। ଏ ତ ଦେଖବୁ ବୋଲେ କାଣା କରି ପାରୁ ବୋଲେ କହ। ହଁ, ଏତେ ଦୂରୁ ଆସିଛେ ବୋଲେ ଗାନା ଗୁଟେ ଗାସି। ହଁ, ଚାଲ ଗା, ମୁଇଁ ଗା, ମୁଇଁ ଗା। ହଁ, ଚକମଣି ମୋ ଚଲା ରେ, ଆଲୋ। ମୁଇଁ ଗଉଛେ ନା, ତିନି ଗାନା ବୁଆ, ତୋର ଗାନା ଗାବାଟା ମୁଇଁ ଦେଖି। ହଁ, ଠିକ୍ ଅଛି। ମୁଇଁ ଗଉଛେ, ହେଁ? ଲା ରା ଲା ରା ରା, ରା ରା ରା। ପଛେ ଡେକିଦେଲୁ ରେ ବୁଆ, ପଛେ ଡେକି। ତୁଇ ଯା ନା, ତୁଇ ଯା ନା। ତୁଇ ଯା ନା, ହେଁ? ହଁ, ଠିକ୍ ଅଛି, ଯା, ହେଁ? ଟାଟା। ହଁ। ରେକର୍ଡ ରାବଣ ଗୁଟେ ହେବା। ହେଲା, ଆର୍ ମୁଡ୍ କେ ଫ୍ରେଶ କରିଦେଲା ପୁରା। ପୁରା କମେଡି ରାବଣ ଗୁଟେ। ହେଲେ କାଁ କରବ? ଇଆଡ଼େ ସେ ରାଧା କେହି ଗଲା ଯେ, ସେ ଦୁଇ ବହନୀ ବି ଯାଇଛନ୍ ଯେ ଆସବାର୍ ନି, ତାହେଲେ କେତେ ବି ରେ ଆଇବେ ଯେ। କେତେବେଲେ ଆଇବେ ସେ ଦୁଇ ଭାଇ ବହନୀ? ଆଇଲା ନା ରେ, ଆଇଲା ନା। ଆସଲେ ନା, ଆସଲେ ନା। ମାମୁଁ ଗୋ, ଆଗୋ, ଏ ମାମୁଁ, ଆଗୋ ମାମୁଁ। କାଁ ହେଲା କାନ୍ଦୁଛୁ ଗୋ ଭାଞ୍ଜି? ମୋର୍ ଦାଦା ନାଇଁ ନା। କତେ ଗଲା? ହେ ବନେ ତାର୍ ଗାଧୁଆ ହେନ ନି ବୋଲା। ଆର୍ କେନ୍ତିକା ସେ ଉଧୁଲା ଆର୍ ଉଧୁଲିଆ ପଲେଇ ଗଲା। ତୋର୍ ମାଝି ବି ଉଧୁଲିଆ ଗଲା, ସେ ବି ଉଧୁଲିଆ ଗଲା। ନିକାଲ, ନିକାଲ। ତୁଇ ଆର୍ ମୁଇଁ ଭାଗି ଯିବୁ ନିଲେ। ସରି, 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 ସରି। ମାମୁଁ ଗୋ। ଓ। ମୋର୍ ଖୁସି ଆଉ ଗମତି ସାଥେ ମାମୁଁ, ଚାଲ୍ ତ ଖୁଜି ଯାଉ ଗୋ। କାହାକେ ଖୁଜି ଯିମା ଗୋ? ବହୁକେ ଗୋ। ତୋର୍ ବହୁ, ତୋର୍ ବହୁ ଭାଗିଛେ କି ନି ଭାଗିଛେ, ନି ଜାନୁ। ଚାଲ୍ ଖୁଜି ନି। ଚାଲ୍। ଚାଲ୍, ଚାଲ୍। ମାମୁଁ। ଏଟା ତ ମତେ ବି ନି ଦିଶେ, ମୁଇଁ 5 ବଜେ ସେନ ଦେଖିଥିନି। ହଁ, କେନ୍ତା ହେଲା ଗା? ହେ, ଚାଲ୍ ଯିମା ଗା। ଚାଲ୍। ଚାଲ୍। ନି ରାଜେ ଭାଙ୍ଗି ନ? ନି ରାଜେ ଗୋ। ତୁଇ ଘର୍ ଯା ନା ନହେଲେ। ହଁ, ମତେ ଭୋକ୍ ଲାଗଲା ପୁରା। ଯା, ତୁଇ ଘର୍ ଯା ନା। ରାଧା ଇଟା କଥା କଲା କେଁ ହୋ? ସବକେ ପୁରା ଅଥା କରିଦେଲା। ସବେ ନୁରୁଛନ୍, କିଏ ବି ନି ପାଇବା। ସିଆଡ଼େ ସେ ଚନ୍ଦ୍ରସେନା ବି ଭାଗିଗଲା ନା, ହେଁ? ନାଇଁ, ଗୁଟେ କାମ କରସି। ରାଧାର ପାର୍ ଟିକେ ବଜାସି। ଗାଲ ଶୁନିକରି ପଲେଇ ଆଇବା। ବଜେଇ ଦେ। ଏ ଲା ଲା ଲା। ଡାକା ଟୁକି ନି କରବା, ଡାକା ଟୁକି ନି କର। କାଁ ହେଲା ଯେ? ତୁଇ କେନ୍ ଯିଥିଲୁ କହ ତ ପହଲା, କେନ୍ ଯିଥିଲୁ? ଝାଡ଼ା ଯାଇଥିଲି। ଝାଡ଼ା ଯିଥିଲୁ ଯେ, ଏତେ ବେଲ ଝାଡ଼ା ଯିଥିଲୁ, ତୋତେ ଖୁଜି ଖୁଜି ସବେ ହାରି ଗଲା ନା, ତୋତେ ତ କେନ୍ ପିଲା ସାଙ୍ଗେ ଭାଗି ଗଲା ନା କହୁଥିଲେ, ଜାନିଛୁ? ହେ ଗୋ ମାମୁଁ, ତୁଇ ଜାନଛୁ କେ ଝାଡ଼ା ଗନି ଯେ କେନ୍ତା ହେଲା ଯେ? କହ, କାଁ ହେଲା ଯେ? ନି କହି ନା ଗୋ। କାଁ ହେଲା ଯେ? ତୁଇ ପିଲା ଲୋକ୍। ଆଚ୍ଛା, କାଁ ହେବା? ନେଡ଼ି ଲଟକି ଯାଇଥିଲା କାଜେ। ହେନ୍ତା ହେ? ଯେ ନା ଗୋ ମାମୁଁ। ଓ, କନି ଯେ ବାଜେ। ପହଲା କାହାକେ ଡାକମି ଗୋ ମାମୁଁ? ପହଲା ଚୁନି ବଗର୍ତ୍ତିକେ ଡାକ। ହଁ, ଡାକୁଛେଁ। ଡାକ। ଏ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଏ ମୋର୍ ଚେହେରାରେ ଅଛେ ଗୋ ଯାଦୁ। ତୋରେ ଦେଖିଦେଲେ ମତେ ପାଗଳ। ଆଗୋ ମାମୁଁ। ଓ। ଆମର୍ ଘରେ ପରେ ମତେ ନୁରୁଥିଲେ। ହଏ, ନୁରୁଥିଲେ। ଚାଲ୍, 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 ଯିମୁ, ଚାଲ୍। ଚାଲ୍, ଚାଲ୍, ଛାଡ଼। ତୋର ମୁନୁଷ ଭାଇ ଗଲା ନା ସୋର ପାଲୁ ନେ ବାବା। କାଁ ହେଲା ଯେ? ତୋତେ କେନ୍ ପିଲା ସାଙ୍ଗେ ଭାଗି ଗଲା ବୋଲେ, ସେ ବି କେନ୍ ଟୁକେଲ ସାଙ୍ଗେ ଧରିକରି ଉଦଲିଆ ଭାଗି ଗଲା ପରେ। ଏ, ଆଉ ତମର ଘରେ ରଖବୁ କା ମତେ? ମୁଇଁ କାଇଁ ରଖମି ତୋତେ? ରଖ ନି, ରଖ। ନାଇଁ, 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 ମୁଇଁ ନାଇଁ ରଖେ। ରଖ, ରଖ। ନାଇଁ ରଖେ ମୁଇଁ। ରଖ ନି, ରଖ। ନାଇଁ, ଆମେ ଖେଡ଼ ଖେଡ଼ ଲୋକ, ଆଙ୍କେ ବୁସ୍କି ମାଜି ଦରକାର।